ສະຫວັດດີຄ່ະພີ່ນ້ອງ, ປະດຽນມາຣີວິວແບັງເກົ່າຂອງລັດຊະການທີ 9 ໃຫ້ເບິ່ງເດີພີ່ນ້ອງ, ແບັງເກົ່າ ແບັງທີ່ລະລຶກ ທີ່ເພິ່ນເຮັດອອກມາຈຳໜ່າຍເນາະພີ່ນ້ອງເນາະ. ແບັງເກົ່າລັດຊະການທີ 9 ອັນນີ້ປະດຽນກະໄດ້ມາ ອັນແຕ່ກ່ອນນີ້ປະດຽນນັ້ນເຫັນຢູ່ໃນອັນ ໄປເສີດໃນອັນກູເກີນເນາະພີ່ນ້ອງເນາະ, ໄປເສີດເບິ່ງ ປະດຽນຈັ່ງຄ່ອຍຮູ້ຈັກວ່າອັນນີ້ມັນເປັນແບັງໃບດຽວກັນພີ່ນ້ອງ, ແບັງໃບດຽວກັນ. ນີ້ ອັນນີ້ແບັງ ອັນນີ້ເປັນເລກ 10 ອັນນີ້ເປັນເລກ 5 ເນາະພີ່ນ້ອງເນາະ, ອັນນີ້ເປັນເລກ 5 ອັນນີ້ເປັນເລກ 1 ຄືຈັ່ງແບັງ 1 ບາດແມ. ປະດຽນໄປນັ້ນ ໄປຂໍເຂົາມາ ເຂົາໃຫ້ປະດຽນມາ, ແຕ່ວ່າປະດຽນກະບໍ່ຮູ້ວ່າ ອັນ ເຂົາໄປຕັດເນາະພີ່ນ້ອງເນາະ. ຕັ້ງແຕ່ກ່ອນປະດຽນບໍ່ຮູ້, ບາດນີ້ໄປເອົາເຂົາມາແລ້ວ ທີ່ປະດຽນເຄີຍລົງຄລິບໄປເທື່ອໜຶ່ງແລ້ວວ່າ ຄືຕັດແບັງ, ປະດຽນບໍ່ໄດ້ຕັດເດີພີ່ນ້ອງ. ຄົນທີ່ເຂົາເອົາໃຫ້ປະດຽນມາ ເຂົາໃຫ້ມາແບບນີ້, ບາດໃດແທ້ເຂົາຕັດ ເຂົາບໍ່ຮູ້ຈັກອີ່ຫຍັງ ເຂົາເອົາໄປຕັດແມພີ່ນ້ອງ. ປະດຽນກໍເລີຍໄປຂໍເຂົາມາ ມັນເລີຍເປັນແບັງອັນ ເຂົາເອີ້ນແບັງອັນ 15 ບາດເນາະພີ່ນ້ອງເນາະ. ມັນຊິມີ 1 ບາດ 5 ບາດ 10 ບາດແມ. ໂອ້ ແບັງ 16 ບາດແມພີ່ນ້ອງ, ແບັງ 16 ບາດ. ອັນນີ້ຈັ່ງຄ່ອຍບໍ່ໄດ້ຕັດ, ອັນນີ້ແບັງ 5 ບາດໂດຍຕົງເລີຍ. ອັນນີ້ ນີ້ ພະທີ່ນັ່ງອະນັນຕະສະມາຄົມ. ຕັ້ງແຕ່ແບັງອັນນີ້ ແບັງ 5 ບາດນີ້ ອັນນີ້ໂດນຕັດນີ້ພີ່ນ້ອງ. ປະດຽນຈັ່ງຄ່ອຍຮູ້ວ່າເຂົາຕັດ ເຂົາໄປຕັດອອກເຮັດຫຍັງ. ຈິງໆ ມັນເປັນແຜ່ນເດ້ພີ່ນ້ອງ, ເປັນແຜ່ນໃຫຍ່ໆ ທີ່ປະດຽນໄປເບິ່ງຢູ່ໃນຄລິບທີ່ເຂົາເຈົ້າລົງເນາະ, ທີ່ມີຄົນມາ ທີ່ມີເຂົາເຈົ້າມາຄອມເມັນໃຫ້ປະດຽນຢູ່ວ່າຄືໄປຕັດ, ເພາະວ່າປະດຽນບໍ່ໄດ້ຕັດອີ່ຫຼີ. ອັນນີ້ເຂົາເອົາມາໃຫ້ປະດຽນ ທີແລກປະດຽນລົງໄປຊິ້ນດຽວເນາະ, ບັດຫຼັງຈາກມາເຂົາເອົາມາໃຫ້ປະດຽນເບິດແລ້ວ ເບິດສູ່ຊິ້ນແລ້ວ ປະດຽນຈັ່ງຄ່ອຍຮູ້ວ່າມັນເປັນແຜ່ນໃຫຍ່ໆ ແລ້ວບັດທີນີ້ເຂົາຕັດ ມັນເປັນແບັງແຜ່ນ ແບັງ 16 ບາດເນາະພີ່ນ້ອງ. ອັນນີ້ຄືກັນກັບ 10 ບາດນີ້ພີ່ນ້ອງ 10 ບາດ. ປະດຽນແທ້ໆ ບໍ່ໄປຫາຕັດດອກ, ໄດ້ມາແບບໃດກໍເຮັດແບບນັ້ນນະ. ອັນນີ້ກໍຜູ້ເຂົາເຈົ້າເປັນເຈົ້າຂອງ ເຂົາເຈົ້າຕັດພີ່ນ້ອງ, ເຂົາເຈົ້າຕັດ. ນີ້ປະດຽນກໍເລີຍໄປຂໍເຂົາເຈົ້າມາ. ເພິ່ນໃຫ້ມາທີແລກ ປະດຽນຖາມວ່າມີແບັງເກົ່ານັ້ນ ລຸ້ນນັ້ນລຸ້ນນີ້ບໍ່ ເພິ່ນເອົາມາໃຫ້. ເຈົ້າຂອງເພິ່ນແທ້ໆ ເພິ່ນກໍບໍ່ໄດ້ຍອມຮັບດອກວ່າເພິ່ນຕັດພີ່ນ້ອງ. ບັດປະດຽນເອົາມາຕໍ່ກັນແລ້ວ ປະດຽນຈັ່ງຄ່ອຍຮູ້ວ່າມັນເປັນແຜ່ນໃຫຍ່ໆ ເນາະ, ບໍ່ຕັດນີ້ ເຂົາເຈົ້າຕັດອີ່ຫຼີພີ່ນ້ອງ. ມັນກໍເລີຍ ອັນ ຄັນຕັດມັນກໍໃຊ້ບໍ່ໄດ້ເນາະ. ແຕ່ວ່າປະດຽນກໍອະນຸລັກໄວ້ຢູ່ດອກ, ແມ່ນເຂົາເຈົ້າ ແມ່ນຊິເຫຼືອເປັນທ່ອນໃຜທ່ອນມັນ ກໍເອົາອະນຸລັກໄວ້ຢູ່ພີ່ນ້ອງ. ເຂົາເຈົ້າເປັນຫຍັງຈັ່ງຄ່ອຍຕັດກໍບໍ່ຮູ້, ປະດຽນເລີຍໄປຂໍເຂົາເຈົ້າມາ ຢ້ານເຂົາເຈົ້າເອົາໄປຖິ້ມ, ໄປຂໍເພິ່ນມາເນາະພີ່ນ້ອງເນາະ. ເພາະວ່າປະດຽນມັກສະສົມແບັງເກົ່າ ແບັງອັນ ລັດຊະການທີ 9. ອັນນີ້ບໍ່ໄດ້ຕັດເດີ, ອັນນີ້ແບັງຈິງເດີພີ່ນ້ອງ, ແບັງ 5 ບາດ. ປະດຽນເອົາມາໃຫ້ເບິ່ງກັບແບັງອັນນີ້, ອັນນີ້ກໍແບັງ 5 ບາດຄືກັນ, ແຕ່ວ່າມັນເປັນຊຸດດຽວກັນເນາະ, ເປັນແຜ່ນໃຫຍ່ໆ ນະພີ່ນ້ອງ. ນີ້ເຫັນບໍ່? ຂ້າງໜ້າກໍຊິຄ້າຍໆ ກັນຈັ່ງຊີ້ນະພີ່ນ້ອງ. ນີ້ ແຕ່ວ່າອັນນີ້ເປັນອັນນີ້ແບັງປົກກະຕິເດ້, ອັນນີ້ແບັງເຂົາເຈົ້າຕັດ ເຫັນບໍ່? ປະດຽນເລີຍມາປຽບທຽບໃຫ້ເບິ່ງຊື່ໆ. ອັນນີ້ກໍເລກ 5 ຄືກັນເນາະພີ່ນ້ອງເນາະ, ເລກ 5 ຄືກັນ, ແຕ່ວ່າດ້ານຫຼັງເປັນແບບນີ້, ອັນນີ້ດ້ານຫຼັງເປັນພະທີ່ນັ່ງອະນັນຕະສະມາຄົມ. ເພາະວ່າເຂົາເຈົ້າເຮັດເປັນແບັງ, ແບັງອັນນີ້ເຂົາເອີ້ນແບັງ 16 ເນາະພີ່ນ້ອງເນາະ, ມັນມີເລກ 5 ເລກ 1 ນີ້ ເລກ 1 ຄືແບັງເລກ 1 ຈັ່ງຊີ້. ເຂົາເຈົ້າເຮັດເປັນອັນ ເຂົາເອີ້ນແບັງ 16 ມັນເປັນແບັງໃຫຍ່ໆ ແບັງດຽວ. ບັດທີນີ້ເຂົາໃຫ້ປະດຽນມາ ເຂົາບັດຕັດຊະ, ປະດຽນກໍເລີຍ ອັນ ຂໍເຂົາມາໃຫ້ມັນຄົບ. ເຈົ້າຂອງເຂົາລະຕັດ ປ້າເດືອນເລີຍໄປຂໍເຂົາມາເນາະພີ່ນ້ອງ. ໂອ້ຍ ເສຍດາຍ ເຂົາເຈົ້າຮູ້ເທົ່າບໍ່ເຖິງການ ພາກັນໄປຕັດເຮັດຫຍັງບຸ ປ້າເດືອນກໍບໍ່ຮູ້. ຄວາມເສຍດາຍ ປ້າເດືອນກໍເລີຍໄປຂໍເຂົາມາ. ທີແລກເຂົາໃຫ້ປ້າເດືອນມາຊິ້ນດຽວເນາະ ບັດນີ້ເຂົາເລີຍໃຫ້ມາຄົບ ປ້າເດືອນເລີຍເອົາມາຕໍ່ກັນ ເລີຍກາຍເປັນເລກ 9 ພີ່ນ້ອງ. ອັນນີ້ເປັນເລກ 9 ເດ້ນີ້ພີ່ນ້ອງ ຕໍ່ກັນນະເປັນເລກ 9. ອັນນີ້ຕອນພະບາດສົມເດັດພະເຈົ້າຢູ່ຫົວເຮົາ ອັນນີ້ກະ ພະກໍລະນີຍະກິດຕ່າງໆເນາະພີ່ນ້ອງເນາະ. ປ້າເດືອນກໍເວົ້າພາສາບໍ່ຄ່ອຍເກັ່ງ. ອັນນີ້ຕັ້ງແຕ່ສະໄໝເຂົາເຈົ້າຊົງພະເຍົາຢູ່ ແບັງນີ້ເນາະ. ນີ້ຍັງຊົງພະເຍົາຢູ່ ອັນນີ້ກໍຍັງເປັນເບບີຢູ່ເນາະພີ່ນ້ອງເນາະ. ອັນນີ້ແບັງນີ້ບໍ່ໄດ້ຕັດເດີ ແບັງນີ້ສົມບູນແບບເດີພີ່ນ້ອງ. ປ້າເດືອນເລີຍເອົາມາທຽບໃຫ້ເບິ່ງຊື່ໆ ເອົາມາທຽບໃຫ້ພີ່ນ້ອງເຮົາເບິ່ງຊື່ໆວ່າ ເພາະວ່າແບັງ 5 ບາດ ແບັງນີ້ເຂົາຕັດອອກ ມັນເປັນແຜ່ນເນາະ ຈິງໆ ມັນເປັນແບັງ ລວມກັນເປັນແບັງໃຫຍ່ໆ ເຂົາເອີ້ນແບັງ 16 ບາດເນາະພີ່ນ້ອງເນາະ. ມັນເປັນແບັງ 16 ບາດ. ຄັນຜູ້ໃດໄປເປີດເບິ່ງໃນອັນນັ້ນກໍຊິເຫັນດອກ ເພາະວ່າປ້າເດືອນໄປເບິ່ງ ປ້າເດືອນຈັ່ງຄ່ອຍຮູ້ຈັກ. ເຫັນຕັ້ງແຕ່ເຂົາເຈົ້າມາເບິ່ງຄລິບປ້າເດືອນ ເຂົາເຈົ້າມາຄອມເມັນວ່າໄປຕັດເຮັດຫຍັງ ຕັດເຮັດຫຍັງ. ປ້າເດືອນກະຂໍບອກຕົງໆວ່າປ້າເດືອນບໍ່ໄດ້ເປັນຄົນຕັດເດີພີ່ນ້ອງ ປ້າເດືອນໄດ້ຈາກຄົນອື່ນມາ. ປ້າເດືອນເລີຍເສຍດາຍ ກໍເລີຍໄປຂໍເຂົາເຈົ້າມາໄວ້ ໄປຂໍເຂົາເຈົ້າມາໄວ້ ເລີຍເອົາມາຕໍ່ກັນ ຈັ່ງຄ່ອຍເຖິງບາງອ້ອ ບາງຂຸນທຽນພີ່ນ້ອງ. ບາດໃດແທ້ເຂົາເຈົ້າຕັດອີ່ຫຼີ. ຄັນປ້າເດືອນໄດ້ມາແທ້ໆ ປ້າເດືອນກໍບໍ່ໄປຫາຕັດຫາແຕ່ງດອກ ເພາະວ່າປົກກະຕິປ້າເດືອນກໍບໍ່ເປັນຄົນມັກຕັດມັກແຕ່ງຢູ່ແລ້ວ ມັກເດີມໆເນາະ ເພາະວ່າປ້າເດືອນເປັນຄົນບໍ່ດັດແປງອີ່ຫຍັງທັງສິ້ນ. ໄດ້ແບັງມາແບບໃດກໍຢູ່ລັກສະນະເກົ່າ. ອັນນີ້ເຈົ້າຂອງເກົ່າເຂົາຕັດມາພີ່ນ້ອງ. ຄວາມເສຍດາຍ ປ້າເດືອນກໍເລີຍໄປຂໍເຂົາມາ. ບໍ່ໄດ້ຂໍຊື່ໆດອກ ປ້າເດືອນກໍໄປຂໍຊື້ເຂົາມາແທ້ໆນີ້ນະ. ຄັນວ່າຂໍຊື່ໆກໍຊິວ່າຕົວະກັນເນາະພີ່ນ້ອງ. ອັນນີ້ປ້າເດືອນໄປແລ້ວ ຄວາມເສຍດາຍຂອງປ້າເດືອນເນາະ ຢ້ານເຂົາເອົາໄປຖິ້ມທາງອື່ນ ປ້າເດືອນກໍເລີຍໄປຂໍເຂົາ ຂໍຊື້ເຂົາມາພີ່ນ້ອງ ຂໍຊື້ເຂົາມາ ເອົາເງິນໃຫ້ເຂົານີ້ລະ. ກໍຊິວ່າຕົວະກັນນີ້ ເພາະວ່າປ້າເດືອນເສຍດາຍເນາະ. ທີແລກເຂົາວ່າເຂົາມີແບັງຢູ່ ປ້າເດືອນກໍເລີຍວ່າເອົາມາໃຫ້ແດ່. ຫຼັງເຂົາມາໃຫ້ແລ້ວ ເຂົາມາລົງຄລິບແລ້ວ ເຂົາເຈົ້າວ່າຕັດພະນະ. ອ້າວ ຕັດຈັ່ງໃດ? ມັນພໍປ້າເດືອນໄປນັ້ນຖາມເຂົາເຈົ້າ ເອົາມາໃຫ້ອີກເປັນຊິ້ນທີສອງ ຈັ່ງຄ່ອຍຮູ້ວ່າມັນເປັນແຜ່ນດຽວພີ່ນ້ອງ. ໄປເບິ່ງຢູ່ໃນອັນຄລິບ ຈັ່ງຄ່ອຍຮູ້ວ່າເປັນແຜ່ນດຽວ ຈັ່ງຄ່ອຍເຖິງອັນ ຈັ່ງຄ່ອຍຮູ້. ບັດນີ້ກໍເລີຍວ່າ ບອກເຂົາໃຫ້ເອົາມາໃຫ້ປ້າເດືອນຄົບເບິດຊະ ປ້າເດືອນກໍຊິເອົາໄປເກັບຮັກສາໄວ້ດອກ. ເສຍດາຍ ຄັນເຂົາເຈົ້າຖິ້ມໄປກໍເສຍດາຍເນາະພີ່ນ້ອງເນາະ. ເກັບຮັກສາໄວ້ຢ່າງດີ ເພາະວ່າເປັນຂອງພະເຈົ້າຢູ່ຫົວເຮົາ ພໍ່ຫຼວງປວງຊົນຊາວໄທເນາະພີ່ນ້ອງ. ຄລິບນີ້ປ້າເດືອນກໍຂໍຈົບໄວ້ສ່ຳນີ້ກ່ອນເດີ ເອົາໄວ້ຕິດຕາມຄລິບໜ້າ. ຂອບຄຸນທຸກໄລ້ ທຸກເລີບ ທຸກກຳລັງແຮງໃຈ. ຝາກກົດໄລ້ ກົດແຊ ກົດຕິດຕາມ ເປັນກຳລັງແຮງໃຈໃຫ້ປ້າເດືອນໄດ້ເຮັດຄລິບຕໍ່ໄປ. ຄລິບນີ້ກໍຊິຂໍຈົບໄວ້ສ່ຳນີ້ກ່ອນ. ຜິດພາດປະການໃດກໍຂໍໂທດຂໍອະໄພ ກາບງາມໆໃນອ້ອມອົກອ້ອມໃຈພີ່ໃຈນ້ອງເດີພີ່ນ້ອງ ສູ່ຜູ້ສູ່ຄົນ. ໃຫ້ມີແຕ່ຄວາມສຸກຄວາມຈະເລີນ ເຮັງໆ ປັງໆ ລວຍໆ ສູ່ຜູ້ສູ່ຄົນ ທຸກຢ່າພານ ມານຢ່າຕ້ອງ ເຈີແຕ່ສິ່ງດີໆເຂົ້າມາໃນຊີວິດ. ຄິດສິ່ງໃດກໍໃຫ້ໄດ້ສົມຄວາມມຸ່ງມາດປາດຖະໜາ. ໂຊກດີມີໄຊຕະຫຼອດໄປ ສຸຂະພາບແຂງແຮງສູ່ຄົນເທິງຄອບຄົວ. ເຈີກັນຄລິບໜ້າ ຄລິບນີ້ກໍສະຫວັດດີຄ່ະ. Thank you so much for watching.